སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ག་ང་དང་བཤེས་པའི་སྤྲིངས་ཡིག་གི་སློབ་ཚན་པོ་ཨེ་ནེ་119པའོ་ཞུ་ཅེས་ཨིན། སོང་པ་སང་ན་ད་119པའི་ནང་དེ་ནེ་ཅི་གསུངས་ཏེ་འདུག་ཞུ་ན། ཀུན་གྱིས་དགེ་བ་ཀུན་ལ་ཡི་རང་ཞིང་། ཉིད་ཀྱིས་ལེགས་པར་སྤྱད་པ་རྣམ་གསུམ་ཡང་། སངས་རྒྱས་ཉིད་ཐོབ་བགྱིད་སླད་ཡོངས་བསྔོ་ནས། དེས་ན་དགེ་བའི་ཕུང་པོ་འདི་ཡིས་ཁྱོད། གསུངས་ཏེ་འདུག་པ་ལེ། འོ་སོང་པ་སང་ན་ད་དེ་རིང་དེ་ཀ་དེ་ནེ་ག་ཨེ་ནེ་ང་དང་ཐེག་པ་ཆེན་པོའི་དེ་ནེ་ལམ་གྱི་འབྲས་བུ་དང་བཅས་པ་ཨེ་ནེ་སྒྲུབ་པ་ལ་གདམས་པའི་ཨེ་ནེ་བསླབ་བྱ་ཁག་ཁ་ཅིག་ཡོད་པའི་ནང་ན་ད་དེ་ནེ་དེ་ནེ་ག་ཁེ་ཏེ་ན་ཨེ་ནེ་ང་དང་ད་གཞན་གྱི་དགེ་བ་ལ་རྗེས་སུ་ཡི་རང་བ་དང་བསྔོ་བ་དེ་ནེ་བྱ་ཚུལ་གཉིས་ཀྱི་དེ་ནེ་སྐོར་ལ་གསུངས་ཅིག་དང་སྐྱོད་དེ་ཨིན་ནོག་ཧ་ལེ། ད་སོང་པ་སང་ན་དེ་ནང་ཨེ་ནེ་གཞན་གྱི་དགེ་བ་ལ་རྗེས་སུ་ཡི་རང་བ་ཟེར་ན་ཡང་འདྲ། ང་དང་ད་མདོར་བསྡུ་ན་རྗེས་སུ་ཡི་རང་ཞུ་ནོག་ཧ་ལེ། གོ་མེ་ཀ་ཨེ་ནེ་ད་གོ་མེ་ཀ་ང་དང་ཚང་མ་ལ་དེ་ནེ་ག་རྗེས་སུ་ཡི་རང་ཟེར་མཁན་པོ་ཁེ་ཏེ་ན་ཧ་ཅང་དེ་ནེ་གལ་ཆེན་པོ་དང་ཁག་ཆེན་མོ་ཆེད་ཀྱག། ད་རྗེས་སུ་ཡི་རང་ཟེར་མཁན་པོ་ཅིག་ཨེ་ནེ་རྗེས་སུ་ཡི་རང་ཟེར་མཁན་པོ་ཅིག་ད་ང་དང་དག་ས་ན་ཨི་ཀ་ན་ཅི་གསུངས་ཏེ་འདུག་ཟེར་ན། ཀུན་གྱི་དགེ་བ་གསུངས་ཏེ་འདུག་པ་ལེ། འོ་ད་ཀུན་གྱི་དགེ་བ་ཟེར་ན་ཧ་ལེ་དེ་ནེ་ག་སོ་སོ་སྐྱེ་བོའི་ས་ལ་གནས་པའི་ཨེ་ནེ་རྒྱལ་སྲས་བྱང་ཆུབ་སེམས་དཔའ་ཡིན་ན་ཡང་འདྲ། ཨེ་ནེ་འཕགས་པའི་གོ་འཕང་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་ཡིན་ན་ཡང་འདྲ། དེ་ན་ཙོགས་ལ་དེ་ནེ་ག་ཉན་ཐོས་དང་རང་རྒྱལ་ཨེ་ནེ་ག་སོ་སོ་སྐྱེ་བོའི་ས་དང་འཕགས་པའི་ས་ག་ཟུག་ཞིག་ལ་བཞུགས་པའི་ཨེ་ནེ་ག་ཁེ་ཏེ་ན་ད་ཉན་ཐོས་ལམ་ཞུགས་རང་རྒྱལ་ལམ་ཞུགས། དེ་ན་ཙོགས་ལ་ཨེ་ནེ་ཉན་རང་དགྲ་བཅོམ་པ་ཨེ་ནེ་ཐེག་པ་ཆེན་པོའི་ཚོགས་ལམ་སྦྱོར་ལམ་སྒོམ་ལམ་མི་སློབ་ལམ་ཨེ་ནེ་ག་ས་མཐོན་པོ་ལ་གནས་པ་གང་བོ་ཞིག་ག་བཞུགས་ཏེ་ཨེ་ནེ་བདེན་པ་སྐྱེས་བུ་དམ་པ་ག་ཟུག་ཞིག་ཡིན་ན་ཡང་ཧ་ལེ་ཁོང་ཚང་མ་ཡང་མེན་ན་ཁོང་ཚང་མས་ཟེར་ཏེ་ནོག། ད་ཀུན་གྱི་ཟེར་མཁན་པོ་ཅིག་ཧ་ལེ་ཀུན་གྱི་ཟེར་ན་དེ་ནེ་སྔར་བདེན་པ་ཆོས་ཀྱི་ལམ་ན་ཚུལ་བཞིན་དུ་ཨེ་ནེ་སྐྱོད་དེ་ཆོས་རྣམ་པར་དག་པ་ཚུལ་བཞིན་དུ་སྒོམ་ཉམས་ལེན་མཛད་དེ་ཨེ་ནེ་ལམ་ཐོབ་པའི་འཕགས་པའི་གང་ཟག་དང་སྐྱེ་བོ་སོ་སོ་སྐྱེ་བོ་ཐམས་ཅད་ཀུན་གྱིས་དགེ་བ་ཟེར་མཁན་པོ་ཅིག་འོ་ད་ཁོང་རྣམས་ཀྱིས་ཨེ་ནེ་དགེ་བ་ཙམ་ཞིག་བསགས་ཏེ་ཡོད་ན་ཡང་། ཧ་ལེ་དགེ་བ་ཀུན་ལ་ཟེར་མཁན་པོ་ཅིག་འོ་ཁོང་ཚང་མས་ད་ག་ཚེ་རབས་ཐོག་མ་མེད་པ་ན་དག་ས་ཚུགས་པ་ཨེ་ནེ་སྔར་བསགས་ཟིན་པའི་དགེ་བ་ད་ལྟ་བསགས་བཞིན་པའི་དགེ་བ་འོ་དེ་དགེ་བ་ཙམ་ཞིག་ཡོད་ན་ཡང་ཟེར་ཏེ་ནོག། འོ་ད་དེ་ལ་ཨེ་ནེ་ག་ཡི་རང་ཞིང་ཟེར་ན་འོ་ད་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་དེ་ནེ་ང་དང་ཚང་མ་ལ་འོ་ད་ཁོང་ཚང་མའི་དགེ་བ་ལ་ང་དང་ཨིས་ཨེ་ནེ་ཡི་རང་ཅོ་དགོས་ཏེ་ནོག་ཟེར་མཁན་པོ་ཅིག་ཡི་རང་ཟེར་མཁན་པོ་ཅིག་ཨེ་ནེ་ཁོང་ཚང་མའི་དགེ་བ་ལ་ང་དང་སེམས་དགའ་བ་ཡོང་དགོས་ཏེ་ནོག། ཁོང་ཚང་མའི་དགེ་བ་ལ་ང་དང་སེམས་ལ་ཨེ་ནེ་མགུ་བ་ཡོང་དགོས་ཏེ་ནོག། ཁོང་ཚང་མའི་སེམས་ལ་དགེ་བ་ལ་ང་དང་དེ་ནེ་ག་ཁེ་ཏེ་ན་ཕྲག་དོག་མ་སྐྱེ་ཨ། དེ་ལ་ཁེ་ཏེ་ན་ང་དང་དེ་ནེ་དགའ་བ་དང་སྤྲོ་བ་དང་ཨེ་ནེ་ཡི་རང་འོ་ཡོང་དགོས་ཏེ་ནོག། འོ་ཡོང་སོང་པ་སང་ན་ཅི་སོང་འོ་དེ་ཀ་ན་ཨེ་ནེ་ཀུན་གྱི་ཀུན་ལ་ཡི་རང་ཞིང་ཟེར་མཁན་པོ་ཅིག་འོ་དེ་ནེ་རྗེས་སུ་ཡི་རང་ཨེ་ནེ་སྒོམ་དགོས་ཏེ་ནོག། རྗེས་སུ་ཡི་རང་ཨེ་ནེ་མཛད་དགོས་ཏེ་ནོག་ཟེར་ཏེ་ནོག། ཨེ་ནེ་དེ་ན་ཙོགས་ལ་ཡི་རང་ཞིང་། ཉིད་ཀྱིས་ལེགས་པར་སྤྱད་པ་ཟེར་ན་ཨེ་ནེ་ག་དག་ས་དེ་ཁེ་ཏེ་ན་ཀུན་གྱི་དགེ་བ་ལ་ཟེར་མཁན་པོ་ཅིག་རྒྱལ་པོ་བདེ་སྤྱོད་བཟང་པོ་ཁོ་རང་ལ་དངོས་སུ་གསུངས་ཙ་ན་ཨེ་ནེ་གཞན་རྒྱལ་པོ་བདེ་སྤྱོད་ཉེ་རང་གཙོ་ཉེ་རང་ལ་གཞན་པའི་ཨེ་ནེ་སོ་སོ་སྐྱེ་བོའི་ས་ལ་གནས་པའི་སོ་སོ་སྐྱེ་བོ་ཨེ་ནེ་ལམ་ཞུགས་ཀྱི་གང་ཟག་དང་འཕགས་པའི་ས་ལ་གནས་པ་འཕགས་པའི་གོ་འཕང་ལ་གནས་པའི་དེ་ན་ཙོགས་ལ་སྔར་གྱི་དེ་ནེ་རྒྱལ་སྲས་བྱང་ཆུབ་སེམས་དཔའ་ཀུན་གྱི་དགེ་བ་ལ་བསགས་པའི་དགེ་བ་ལ་ཨེ་ནེ་ང་དང་རྗེས་སུ་ཡི་རང་སྒོམ་དགོས་ཏེ་ནོག། ཉིད་ཀྱིས་ལེགས་པར་སྤྱད་པ་ཟེར་ན་རྒྱལ་པོ་ཉེ་རང་ད་ང་དང་ཡིན་ན་ང་དང་རང་སོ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 ་ལ་ང་དང་རང་ཡིན་དགོས་ན་ཨེ་ནེ་དགེ་བ་ཙམ་ཞིག་སྤྱད་དེ་ཡོད་ན་ཡང་ཉིད་ཀྱིས་ལེགས་པར་སྤྱད་པ། རྣམ་གསུམ་ཡང་ཟེར་མཁན་པོ་ཅིག་ལུས་ངག་ཡིད་གསུམ་གྱི་དགེ་བ་ཀུན་ལ། ཡང་མེན་ན་ནི་དུས་གསུམ་གྱི་དགེ་བ་ཀུན་ལ་ཟེར་དང་། རྣམ་གསུམ་ལ་འོ་ད་ང་དང་ཅི་ཅོ་དགོས་ཏེ་ནོག་ཟེར་ན་ཨེ་ནེ་རྗེས་སུ་ཡི་རང་ས་མདོར་བསྡུ་ན་ང་དང་གཞན་གྱི་དགེ་བ་ལ་རྗེས་སུ་ཡི་རང་རང་གིས་དགེ་བ་ཇི་སྙེད་ཅིག་བསགས་ཏེ་ཡོད་ན་ཡང་འོ་དེ་ཀུན་ཁེ་ཏེ་ན་སངས་རྒྱས་ཉིད་ཐོབ་བགྱིད་སླད་ཡོངས་བསྔོ་ནས། འོ་རང་གི་དགེ་བ་ཙམ་ཞིག་བསགས་ཏེ་ཡོད་ན་འོ་དེ་ཨེ་ནེ་ག་སེམས་ཅན་ཐམས་ཅད་ཨེ་ནེ་སངས་རྒྱས་ཀྱི་གོ་འཕང་ལ་བཀོད་པའི་སླད་དུ་རང་ཉིད་སངས་རྒྱས་ཀྱི་གོ་འཕང་ཐོབ་པར་བྱ་བའི་རྒྱུ་རུ་ཡང་བསྔོ་དགོས་ཏེ་ནོག། གཞན་འགྲོ་བ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པར་བྱ་བའི་ཨེ་ནི་རྒྱུ་རུ་ཡང་བསྔོ་དགོས་ཏེ་ནོག་ཟེར་ཁན་པོ་ཅིག་ད་གོ་མའི་ཀ་ཅི་སྐྱོད། ཀུན་གྱི་དགེ་བ་ལ་རྗེས་སུ་ཡི་རང་སྒོམ་དགོས་ཏེ་ནོག་ཟེར་ཁན་པོ་ཅིག་རྗེས་སུ་ཡི་རང་གི་སྐོར་ལ་གསུངས་ཡིན་ཅིག་དང་སྐྱོད་དེ་ནོག་ཧ་ལེ། ད་རྗེས་སུ་ཡི་རང་ཟེར་ཁན་པོ་ཅིག་བདེན་པས་དེ་ནི་རྗེས་སུ་ཡི་རང་པོ་ཁྱེར་ཏེ་ན་ང་ཏང་མ་ཁག་ཅན་ཆེད་ཀྱག། ཨེ་ནི་རྗེས་སུ་ཡི་རང་ང་ཏང་སྒོམ་ཤེས། རྗེས་སུ་ཡི་རང་ང་ཏང་ཅོ་ཤེས་ན་དེ་ཀ་ན་ཁྱེར་ཏེ་ན་ང་ཏང་དེ་ནི་ག་ཕན་ཐོགས་མ་ཆེན་མོ་ཞིག། ཨེ་ནི་དཀའ་ངལ་བར་དོ་མང་སྟེ་རྒྱབ་མི་དགོས་ཁན་ཅིག། ཨེ་ནི་ཕན་ཐོགས་མ་ཆེན་མོ་ཡོང་ཅེས་སི་དགེ་བའོ་ཅི་ཡིན་ཟེར་ན་རྗེས་སུ་ཡི་རང་ཡིན་ཟེར་ཏེ་ནོག། དཔེར་ན་ག་ཁྱེར་ཏེ་ན་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨེ་ནི་རྟོགས་བརྗོད་བདུན་ལེགས་མའི་ནང་ཅི་གསུངས་ཏེ་འདུག་ཞུ་ན། འབད་པ་ཆུང་ངུས་རླབས་ཆེན་ཚོགས་འདུ་ལ། དགེ་ལ་རྗེས་སུ་ཡི་རང་མཆོག་ཏུ་གསུངས་གསུངས་ཏེ་འདུག་ཨ་ལེ། འོ་འབད་པ་ཆུང་ངུ་ཟེར་ན་རྗེས་སུ་ཡི་རང་ཟེར་ཁན་པོ་ཅིག་དཔེར་ན་མི་གཞན་ཅིག་གིས་སྐོར་ར་སྐོར་རེད་ན། འོ་ང་ཏང་དེའོ་ལ་ཁོང་ཁྲོ་མ་ཟ། དེའོ་ལ་སེམས་ངན་ཕྲག་དོག་མ་སྐྱེ་བ། འོ་ཁོས་དགེ་བ་སྐོར་ཁོས་ཨེ་ནི་སྐོར་ར་སྐོར་ཅེས་ཕྱག་ཕུལ་ཅེས་པོ་ལ་ང་ཏང་སེམས་ནང་ལ་དགའ་བ་དང་སྤྲོ་བ་ཡོང་ཅེས་དེའོ་ཧ་ལ། བདེན་པས་ཁོས་དེ་ནི་ག་ཨེ་ནི་དགེ་བ་དཔག་ཏུ་མེད་པ་ཅིག་བསགས་འདུག་ཧ་ལ་བསམ་སྟེ། འོ་གཞན་ནི་ཨེ་ནི་འགྱེད་མང་ཇ་ཕུལ་ལེད་ན། འོ་ང་སང་དེ་ཀ་ཕུལ་ཅེས་མ་སོང་པ་ཁོས་ཕུལ་ཁན་པོ་ད་མ་འགྲིག་ཏོ་ཧ་ལ་མ་བསམ་མ། འོ་ད་བདེན་པས་ཁོ་བསོད་བདེ་ཅན་སོང་བསོད་ནམས་ཅན་སོང་རང་ང་དེ་ནི་རྒྱུ་ནོར་ལོངས་སྤྱོད་འབྱོར་ཁན་པོ་ཁྱེར་ཏེ་ན། ཨེ་ནི་གཞན་འཕགས་པའི་དེ་ནི་དགེ་འདུན་རྣམས་ལ། འོ་དེ་ནི་ག་ཁྱེར་ཏེ་ན་འགྱེད་མང་ཇ་ལ་སོགས་པ་ཨེ་ནི་ག་ཁྱེར་ཏེ་ན་ང་ཏང་ཅི་ཞིག་ཕུལ་ལེད་ན། འོ་དོ་ལ་ང་ཏང་སེམས་ནང་ལ་དགའ་སྣང་དང་སྤྲོ་སྣང་དང་དགའ་བ་དང་མགུ་བ་སླེབས་ན། འོ་ད་འོ་དོ་ལ་ང་ཏང་ཅི་ཞུ་བ་ནོག། རྗེས་སུ་ཡི་རང་ཞུ་བ་ནོག། འོ་ད་མདོར་བསྡུ་ན་གཞན་སུ་དང་སུ་ཞིག་གི་ས་ལེ་ག་དགེ་བ་ཆེ་ཆུང་ཙམ་ཞིག་མཛད་དེ་ནང་འོ་དེ་ལ་ང་ཏང་ཨེ་ནི་སེམས་ནང་ལ་དགའ་བ་སྒོམ་ན། སེམས་ནང་ལ་ང་ཏང་ཐད་པོ་ཡོང་ན། ང་ཏང་ཡིད་པོ་ཁྱེར་ཏེ་ན་ཁོའི་ཕྱོགས་ལ་རངས་ན། ཧ་ལེ་ཡིད་པོ་ང་ཏང་སེམས་པོ་ཁྱེར་ཏེ་ན་ཁོའི་ཨེ་ནི་དགེ་བ་ཅོས་ཁན་པོ་ལ་ང་ཏང་དེ་ནི་ཐད་ན། འོ་དོ་ལ་ང་ཏང་ཅི་ཞུ་བ་ནོག། ཨེ་ནི་རྗེས་སུ་ཡི་རང་ཞུ་བ་ནོག། སོང་པ་སང་ན་རྗེས་སུ་ཡི་རང་པོ་ཁྱེར་ཏེ་ན་ང་ཏང་འབད་པ་ཆུང་ངུ་ཟེར་ན་འབད་པ་ཆུང་ངུ་ཡིན་ན་ཡིན་ནོག་ཧ་ལེ། ག་ཟུག་གི་འབད་པ་ཆུང་ངུ་ནོག་ཟེར་ན་མི་གཞན་ཅིག་གིས་འོ་པེ་ནེ་རྒྱུ་ནོར་ལོངས་སྤྱོད་མང་པོ་བསགས་ཏེ་འགྱེད་མང་ཇ་ཕུལ་ལེད་ན་ཁོ་ལ་བསོད་ནམས་ཐོབ་དགོས། ཁོ་ཐོབ་ཅེས་སི་ཡ་ཕུལ་རང་ཕུལ་ཏེ་ནོག། ཐོབ་འང་ཐོབ་ཡོད་ཀྱག། ད་ང་ཏང་ཨིས་ཁོས་དེ་ནི་ཨི་ཟུག་དཀའ་ངལ་བར་དོ་རྒྱབ་སྟེ་ཨེ་ནི་བདེན་པ་ཚོགས་བསོད་ནམས་ཨི་ཙམ་བསགས་འདུག་ཧ་ལ་བསམ་སྟེ་ཨེ་ནི་ཐད་དེ་དགའ་བ་དང་མགུ་བ་དང་ཡི་རང་ཡོང་ན། ཁོ་ལ་དགེ་བ་ཙམ་ཞིག་ཐོབ་པས་དེ་ན་ནང་ཙོགས་ཤིག་དགེ་བ་ང་ཏང་ཐོབ་པས་ཞུ་ནོག། སོང་པ་སང་ན་ད་ང་ཏང་རྒྱུ་ནོར་ལོངས་སྤྱོད་འགྲོ་སོང་ད་ཅང་བཏང་སྟེ་མེད་ཀྱག། ཡིན་ནའང་ཁོའི་བསགས་ཁན་ནི་དགེ་བ་ནང་བཞིན་ཅིག་ང་ཏང་ཡང་དགེ་བ་ཐོབ་ཡོད་པ་སང་ན། སོང་པ་སང་ན་ཅི་སོང་། འབད་པ་ཆུང་ངུས་ཨ་ལེ་ག་ལེ་དཀའ་ངལ་བར་དོ་མང་སྟེ་རྒྱབ་མི་དགོས་ཁན། འོ་དགེ་བ་རླབས་པོ་ཆེ་བསགས་ཉན་ཁན་པོ་ཅི་ནོག་ཟེར་ན་རྗེས་སུ་ཡི་རང་ཡིན་ནོག་གསུངས་ཏེ་ནོག། སོང་པ་སང་ན་དེ་གུན་ཁྱེར་ཏེ་ན་ང་ཏང་རྗེས་སུ་ཡི་རང་པོ་ཁྱེར་ཏེ་ན་བདེན་པའི་ཁག་ཅན། ཨེ་ནི་རྗེས་སུ་ཡི་རང་ང་ཏང་སྒོམ་ཤེས་ན། འོ་ད་བདེན་པའི་ཨེ་ནི་ང་ཏང་ཨེ་ནི་ག་ཁྱེར་ཏེ་ན་དཀའ་ངལ་བར་དོ་རྒྱབ་མང་པོ་མི་དགོས་ཤེས། ཨེ་ནི་ཚོགས་བསོད་ནམས་རླབས་པོ་ཆེ་རྫོགས་ཤེས་ཤིག། ཚོགས་བསོད་ནམས་རླབས་པོ་ཆེ་བསགས་ཅེས་ཤིག་གི་ཨེ་ནི་ང་ཏང་ག་ཁྱེར་ཏེ་ན་འོ་ད་ཆོས་ཀྱི་ཨེ་ནི་བྱ་བ་ཞིག་འོ་དེ་ཡིན་ནོག་གསུངས་ཏེ་ནོག། ད་ཡིན་ན་དེ་མེན་པ་གལ་ཏེ་ཨེ་ནི་ག་འཕགས་པའི་གང་ཟག་ཨེ་ནི་རྒྱལ་སྲས་བྱང་ཆུབ་སེམས་དཔའ་ཡང་མེན་ན་ང་ཏང་རང་མདུན་ན་ཡོད་ཁན་ནི་མཛའ་བོ་ངོ་ཤེས་གྲོགས་པོ་གུན་ནིས་ཨེ་ནི་ག་དགེ་བ་དགེ་སྦྱོར་རེ་བསགས་ཡོད་ན་དེ་ལ་ང་ཏང་ཨེ་ནི་ཕྲག་དོག་སྐྱེས་ན། ཨེ་ནི་ག་ད་དེ་ཀ་ན་རང་གི་བསོད་ནམས་པོ་ཉམས་ཏེ་ཆ་ནོག་ལེ། འོ་དེ་ན་ལྷག་དོན་དུ་དེ་ན་རྒྱལ་སྲས་བྱང་ཆུབ་སེམས་དཔའ་ཅི་དང་ཡོད་ན་ད་ཨེ་ནི་དེ་བས་ཀྱང་ཨེ་ནི་ག་ཁྱེར་ཏེ་ན་ང་ཏང་རང་གི་སྐྱེ་བ་སྔན་མ་ན་བསགས་པའི་བསོད་ནམས་པོ་ཉམས་ས་ནོག། སོང་པ་སང་ན་གཞན་གང་ཟག་སུ་དང་སུ་ཞིག་གིས་དགེ་བ་ཙམ་ཞིག་བསགས་ན་འོ་དེ་ལ་ང་ཏང་ཕྲག་དོག་མ་སྐྱེ་ཡ། རྗེས་སུ་ཡི་རང་སྒོམ་དགོས་ཤེས། རྗེས་སུ་ཡི་རང་བསམ་བློ་བཏང་དགོས་ཤེས་པོ་ཁྱེར་ཏེ་ན་མ་ཁག་ཅན་ཡིན་ནོག། དཔེར་ན་ཨ་འོ་སི་དེ་ནས་ག་ཚོགས་བསོད་ནམས་བསགས་མཁན་ནི་གང་ཟག་པོ་ཨེ་ནི་བྱང་ཆུབ་སེམས་དཔའ་ཞིག་དང་ས་མཐོན་པོ་ལ་གནས་མཁན་ཅིག་ཡིན་ན་ད་ང་ཏང་དེ་ཡ་ཕྲག་དོག་ག་སྐྱེས་ན་ཨེ་ནི་ང་ཏང་བསོད་ནམས་མང་པོ་ཟད་དེ་ཆེད་ཀྱག། དཔེར་ན་ཁོ་རྒྱལ་སྲས་བྱང་ཆུབ་སེམས་དཔའ་སོང་པ་སང་ན་ཁོང་ཁྱེར་ཏེ་ན་ཁོང་ཨེ་ནི་ག་བདེན་པའི་ཨེ་ནི་ག་རང་གི་སྒོམ་ཉམས་ལེན་ཟེར་ར་ཙོགས་ཆོས་ཉམས་ལེན་གྱི་ཨེ་ནི་མཐུ་དང་ནུས་པ་མ་ཤུགས་ཆེན་མོ་ཡོད་པ་སང་ན་ང་ཏང་དེ་ཙམ་ཞིག་ཅང་མེད་པ་སང་ན་དེ་བོ་ལ་ང་ཏང་ཕྲག་དོག་སྐྱེ་མཁན་པོ་ཅིག་ཨེ་ནི་གནོད་པོ་སུ་ལ་གྱོང་པོ་སུ་ལ་ཕོག་ག་ནོག་ཟེར་ན་ང་ཏང་རང་ང་ཕོག་ག་ནོག། དཔེར་ན་ག་ང་ཏང་མི་ཞིག་གིས་ཨེ་ནི་རང་ང་མུལ་དཀྲུག་བཅོས་ཏེ་ཨེ་ནི་དགྲ་ག་མུལ་དཀྲུག་བཏང་ན། འོ་དགྲ་ག་ཅང་གྱོང་ཕོག་ག་མ་ནོག། ང་ཏི་ལག་པ་རྨ་ཆགས་འདུག་ག་ལེ། འོ་ང་ཏི་ལག་པ་ཟུར་མོ་ཡོང་འདུག་མ་གཏོགས་དྲག་པོ་ཟུར་མོ་ཡོང་ང་མི་ནུག་བ་ལེ། དྲག་པོ་ལ་གནོད་ད་མི་ནུག་བ་ལེ། གནོད་ཅེས་པོ་སུ་ཡ་གནོད་འདུག། ང་ཏང་རང་ང་གནོད་འདུག། ཡིན་ན་ང་ཏང་ཧྲོ་ཡོང་མཁན་བཅོས་ཏེ་བར་བར་ལ་ལྕང་མ་རེ་བྲག་རེ་དེ་ན་ཙོགས་ལ་ཅ་ལག་ཡང་ཅི་དོང་རེ་ང་ཏང་ཨང་མ་ང་ཏང་མུལ་ཀྲུག་ང་ཏང་མུར་ཙོགས་ཞུ་མཁན་བཅོ་ཨ་ནོག། ང་ཏང་མུལ་ཀྲུག་བཏང་མཁན་བཅོ་ཨ་ནོག་ད། གྱོང་པོ་སུ་ལ་ཕོག་སྟེ་ཡོད་ཀྱག་ཟེར་ན་ང་ཏང་རང་ང་ཕོག་སྟེ་ཡོད་ཀྱག་མ་གཏོགས་བྲག་པོ་ནང་ཤིང་པོ་ནང་ལྕགས་ངོ་ལ་ཕོག་སྟེ་མེད་ཀྱག། འོ་དེ་ན་ཙོགས་ལ་ང་ཏང་ཡང་སང་ཨེ་ནི་གང་ཟག་ཕ་རོལ་པོ་སུ་དང་སུ་ཞིག་གིས་ཨེ་ནི་དགེ་བ་བཅོ་བ་ཕྲག་དོག་ཀ་ཞེ་སྡང་ཀ་ལངས་ཟེར་ན་གྱོང་པོ་སུ་ལ་ཕོག་ཡོད་ཀྱག་ཟེར་ན་ང་ཏང་རང་ང་ཕོག་ཡོད་ཀྱག། ང་ཏང་རང་ཡང་ཚོགས་བསོད་ནམས་བསགས་མཁན་པོའམ་ཡང་མིན་ན་དགེ་བ་དགེ་སྦྱོར་བསགས་ཏེ་ཡོད་ན་འོ་དོ་ཁེ་ཏེ་ན་ཉམས་ཏེ་ཆེད་ཀྱག། སོང་པ་སང་ན་ནམ་སང་དུས་དང་རྣམ་པ་ཀུན་ཏུ་ང་ཏང་ཨེ་ཟེར་ནས་གཞན་གྱི་དགེ་བ་དགེ་སྦྱོར་བཅོ་ཅེས་ལ་ཕྲག་དོག་དང་ཞེ་སྡང་ནམ་ཡང་ལང་དགོས་ས་མ་ནོག་གསུངས་ཏེ་ནོག། འོ་དེ་ལང་མི་དགོས་ཤེས་མ་ཟད་དེ་ཀ་ཨང་བ་སྣན་མ་ང་ཏང་རྗེས་སུ་ཡི་རང་སྒོམ་ན་ཁོ་ལ་དགེ་བའི་བསོད་ནམས་རླབས་པོ་ཆེ་ཙམ་ཞིག་ཐོབ་སྟེ་ཡོད་ན་དེ་ན་ནང་བཞིན་ཅིག་ང་ཏང་ང་ཐོབ་པས་ཟེར། སོང་པ་སང་ན་ད་ང་ཏང་ཨེ་ནི་གྱོང་ཅི་བ་ནེ་ནེ་ཁེ་མ་ནེ་ན་གྱོང་ནེན་དགོས་མཁན་ནི་མི་ཞིག་ཨིན་མེ་ནོག། སོང་པ་སང་ན་འོ་ད་མི་གཞན་སུ་དང་སུ་ཞིག་གིས་དགེ་བ་ཆེ་ཆུང་ཙམ་ཞིག་བཅོས་ན་ཡང་འོ་དེ་ནས་ག་དེ་ལ་ང་ཏང་ནམ་སང་ཕྲག་དོག་མི་སྐྱེ་ཅེས་ཞེ་སྡང་མི་ལང་ཤེས། ཨེ་ནི་ཞེ་སྡང་མི་ལང་དེ་ཀ་སྣན་མ་ཨང་བ་ད་རུང་ང་ཏང་རྗེས་སུ་ཡི་རང་སྒོམ་དགོས་ཤེས་པོ་དེ་བ་སང་ཁག་ཅན་ཆེད་ཀྱག་གསུངས་ཏེ་ནོག་ཧ་ལེ། སོང་པ་སང་ན་དེའོ་ཡོང་འདུག་ག་ལེ། དཔེར་ན་སྔར་ཨེ་ནི་སངས་རྒྱས་བཅོམ་ལྡན་འདས་ཨེ་ནི་ཞལ་བཞུགས་ཙ་ན་ཨེ་ནི་རྒྱལ་པོ་ཞིག་གིས་སངས་རྒྱས་དང་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ་ཨེ་ནི་བཀའ་ཆོས་ཞུས་ཏེ་ཨེ་ནི་ག་སྐབས་དེ་དུས་ཨེ་ནི་སངས་རྒྱས་སི་འཁོར་ལ་ཨེ་ནི་དགེ་འདུན་གྱི་ཚོགས་ཨེ་ནི་ཁྲི་ཕྲག་མང་པོ་ཡོད་ཀྱག། དེ་ན་ཙོགས་ལ་ཨེ་ནི་ཆོས་ཞུ་མཁན་གྱི་སྐྱེ་བོའི་ཕོ་མོ་ཚོགས་ཨེ་ནི་སྟོང་ཕྲག་འབུམ་ཕྲག་མང་པོ་ཡོད་ཀྱག། ཨེ་ནི་རྒྱལ་པོས་ཁེ་ཏེ་ན་ཨེ་ནི་ག་དེ་སངས་རྒྱས་འཁོར་དང་བཅས་པ་དེ་ཆོས་ཞུ་མཁན་ཚང་མ་ལ་ཨེ་ནི་ག་འདོན་ཐང་གསོལ་ཚིགས་གསོལ་ཇ་ལ་སོགས་པ་ཚང་མ་བསྙེན་བཀུར་ཞུ་མཁན་པོ་ཅིག། ཨེ་ནི་སངས་རྒྱས་སི་ད་ཕི་ཏོག་ཆོས་ཨེ་ནི་གསུང་ཆོས་གྲོལ་ལིན་གྲོལ་ལིན་ཅིག་ན་ཨེ་ནི་ད་རྒྱལ་པོས་ཨེ་ནི་མཚན་ན་སྨོས་ཏེ་ཨེ་ནི་ག་དེ་དགེ་བ་ཀུན་ཁེ་ཏེ་ན་ཨེ་ནི་ག་ད་བསྔོ་བ་མཛད་པ་སང་ན། ཨེ་ནི་བསྔོ་བ་མཛད་ཙ་ན་རྒྱལ་པོའི་མིང་པོ་ད་དེ་ཉིན་མོ་འོ་དེ་ན་བཞག་ཨེ་ནི་སྦྱིན་བདག་པའི་སྦྱིན་བདག་སུ་ཡིན་ན་འོ་དེ་མིང་པོ་ཨེ་ནི་ག་ཁེ་ཏེ་ན་ད་གསུང་ང་མཛད་དེ་ཀྱག། འོ་དེ་རིང་དེ་ནི་རྒྱལ་པོ་ཨེ་ནི་གཅིག་གཅིག་གཅིག་གིས་དེ་ནི་ག་ཨེ་ནི་དགེ་འདུན་སངས་རྒྱས་འཁོར་དང་བཅས་པ་ཚང་མ་ལ་ཨེ་ནི་ག་བསྙེན་བཀུར་ཞུས་པ་ན་བརྟེན་ན་དགེ་བའི་རྩ་བ་ལ་བརྟེན་ཏེ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་པ་དང་ཨེ་ནི་འགྲོ་བ་སེམས་ཅན་ལ་བདེ་སྐྱིད་འབྱུང་བ་དང་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་འོ་ཟུག་གི་དགེ་བའི་རྒྱུ་རུ་གྱུར་ཅིག་ཟེར་ཅིག་བསྔོ་བ་མཛད་དེ་པ་སང་ན། ཨེ་ནི་ཞག་ཞིག་འོ་དེ་བཀའ་ཆོས་ཞུས་ཙ་ན་རྒྱལ་པོ་བསྔོ་བ་མཛད་ཙ་ན་ཨེ་ནི་འོ་དེ་རྒྱལ་པོའི་མཚན་པོ་སྨོས་ཏེ་སྟིང་ན་ཨེ་ནི་ཡང་འོ་དེ་བཀའ་ཆོས་ཞུ་མཁན་ནི་ནང་ང་ག་ཨ་པི་ལེ་རྒད་མོ་ཞིག་ཨེ་ནི་ག་དུས་རྒྱུན་ནང་ང་ཏང་སྤྲང་པོ་ཨེ་ནི་ག་བཟའ་བཏུང་ལོངས་སྤྱོད་ཅང་མེད་མཁན་ཅིག་ཨེ་ནི་གཙང་ཨེ་འདུག་མཁན་ཅིག་ཡོད་པ་སང་ན་འོ་དེ་ཨ་པི་ལེ་མིང་པོ་ཡང་ཨེ་ནི་སངས་རྒྱས་སི་བསྔོ་བ་མཛད་ཀྱག། ཧ་ལེ། མདོར་བསྡུ་ན་རྒྱལ་པོའི་མིང་ནང་ཨ་པི་ལེ་མིང་གཉིས་ཀ་ཕིང་ང་མཛད་དེ་ཨེ་ནི་ཁོང་གཉིས་ཀྱི་དགེ་བའི་རྩ་བ་ལ་བརྟེན་ཏེ་ཨེ་ནི་ག་དེ་རིང་གི་དེ་ནི་ག་བསྙེན་བཀུར་ཞུས་ཏེ་ཚང་མའི་དགེ་བའི་རྩ་བ་ལ་བརྟེན་ཏེ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིག། བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བསྐལ་བརྒྱའི་བར་དུ་བརྟན་ཅིག། ཨེ་ནི་འཛམ་གླིང་འཇིག་རྟེན་འདི་ཀ་ཨེ་ནི་ནད་ཡམས་དམག་འཁྲུག་མུ་གེ་ལ་སོགས་པ་ཞི་བའི་རྒྱུ་རུ་གྱུར་ཅིག་ཟེར་ཅིག་བསྔོ་བ་མཛད་པ་སང་ན། ཨེ་ནི་བདེན་པའི་སྦྱིན་བདག་པོ་ཁེ་ཏེ་ན་རྒྱལ་པོ་ཡིན་ཀྱག། དག་ས་ཨ་པི་ལེ་ཨེ་ནི་ག་ཁེ་ཏེ་ན་ཨེ་ནི་ག་ང་ཏང་ངལ་བ་ཅན་ནི་ཨ་པི་ལེ་མེན་ཀྱག། ཡིན་ནའང་དེ་ནས་ད་འོ་དེ་ཀ་ན་ཨེ་ནི་རྒྱལ་པོ་ནང་ཨ་པི་ལེ་མིང་གཉིས་ཀ་སྨོས་པ་སང་ན་ཨེ་ནི་ཀུན་དགའ་བོས་ཁེ་ཏེ་ན་ཨེ་ནི་དྲི་བ་ཞུ་བ་མཛད་ཀྱག། ཨེ་ནི་དེ་རིང་ཨེ་སྦྱིན་བདག་པོ་རྒྱལ་པོ་ལ་ཡིན། རྒྱལ་པོ་ཡིན་ནོག། ཨེ་ནི་ཉེ་རང་དེ་ཀ་ན་ཨེ་ནི་ག་ཁེ་ཏེ་ན་སྤྲང་པོ་ཡང་མེན་ན་ང་ཏང་སློང་རྒྱབ་མཁན་ཧ་ལེ་འོ་དེ་ནས་ག་གཙང་མཁན་ནི་འོ་དེ་ཨ་པི་ལེ་མིང་པོ་ཨེ་ནི་སྨོ་དགོས་ཤེས་སི་དོན་དག་པོ་ཅི་ཡིན་ཞུ་ན་པོ་ཅིག། ཨེ་ནི་སངས་རྒྱས་སིས་དེ་ཀ་ན་ཅི་གསུངས་ཏེ་འདུག་ཞུ་ན་པོ་ཅིག། ཨེ་ནི་སངས་རྒྱས་སིས་དེ་ཀ་ན་དེ་རིང་ཁེ་ཏེ་ན་ཁོང་གཉིས་ཀ་ལ་དགེ་བ་ཙོགས་ཐོབ་ཏོག་ཟེར་ཏེ། འོ་ཙོགས་ག་ཟུག་གི་ཐོབ་ཀྱག་ཟེར་ན། འོ་རྒྱལ་པོས་ད་དེ་རིང་ངི་དེ་ནས་ག་ང་ཏང་དེ་རྒྱུ་ནོར་ལོངས་སྤྱོད་ཚང་མ་བཏང་སྟེ་འཕགས་སངས་རྒྱས་འཁོར་དང་བཅས་པ་ཨེ་ནི་ཆོས་ཞུ་བ་ཚང་མ་ལ་ཨེ་ནི་རྒྱུ་ནོར་ལོངས་སྤྱོད་བཏང་སྟེ་བསྙེན་བཀུར་ཞུས་ཀྱག། འོ་དེ་ཞུས་པ་ལ་བརྟེན་ན་དགེ་བ་དཔག་ཏུ་མེད་པ་ཅིག་བསགས་ཀྱག། ཨེ་ནི་དག་ས་ཨ་པི་ལེ་རྒད་མོས་དེ་ནས་ག་མིང་པོ་ཅི་བ་གསུང་བ་མཛད་དེ་ནོག་ཟེར་ན་པོ་ཅིག། ཨ་པི་ལེས་ཁེ་ཏེ་ན་འོ་དེ་ཙ་ན་རྗེས་སུ་ཡི་རང་སྒོམ་མ་མཛད་ཀྱག། སོང་པ་སང་ན་སང་དེ་རྒྱལ་པོ་ནང་ཨ་པི་གཉིས་ཀ་ལ་དགེ་བ་བོ་ཁེ་ཏེ་ན་ཚོགས་བསོད་ནམས་པོ་ཁེ་ཏེ་ན་ཙོགས་ཐོབ་ཀྱག། འོ་དོ་སངས་རྒྱས་བཅོམ་ལྡན་འདས་སིས་མཁྱེན་པ་སང་ན་སངས་རྒྱས་སིས་འོ་དོ་ནང་ཨ་པི་ནང་རྒྱལ་པོ་གཉིས་ཀའི་ཨེ་ནི་མིང་པོ་ཨེ་ནི་གསུང་བ་མཛད་པིན་ཞུས་ཏེ་ནོག། ད་ཨ་པི་ལེས་ཅི་བསམ་མ་མཛད་ཀྱག། ཨི་ཟུག་རྒྱལ་པོ་བསོད་བདེ་བསོད་ནམས་ཅན་ཅིག་ཧ་ལ་བསམ་སྟེ། བདེན་པའི་ཁོས་དེ་ནི་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་ཨི་ཟུག་གཟབ་རྒྱས་ཞུ་ཅེས་པོ་དགའ་བ་ལ་སྐྱིད་པ་ལ་བསོད་བདེ་ལ་བསམ་སྟེ་ང་ལ་ཡང་རྒྱུ་ནོར་ལོངས་སྤྱོད་ཅིག་ཡོད་པིན་ན་ད་ང་སང་ཞུ་ཅ་རག་པ་བསམ་མཁན་ཅིག་ཨ་པི་ལེའི་སེམས་ལ་འོ་ཟུག་ཞིག་འཁོར་བ་སང་ན་ཨ་པི་ལེས་ཅི་གསུངས་ཀྱག། རྗེས་སུ་ཡི་རང་སྒོམ་མ་མཛད་ཀྱག། འོ་སོང་པ་སང་ན་གཞན་གྱི་དག་ས་ཡིན་ན་གསུངས་ཏེ་འདུག་ག་ལེ། ཀུན་གྱི་དགེ་བ་ཀུན་ལ་ཡི་རང་ཞིང་ཟེར་མཁན་པོ་འོ་དེ་ནོག་ད། འོ་གཞན་ཀུན་གྱི་ཧ་ལས་སོ་སོ་སྐྱེ་བོ་དང་འཕགས་པའི་གང་ཟག་ཀུན་གྱི་དགེ་བ་ཚང་མ་ལ་རྗེས་སུ་ཡི་རང་སྒོམ་ན་འོ་ད་ང་ཏང་ཁོང་ང་ཐོབ་མཁན་ནི་དགེ་བ་ནང་བཞིན་ཅིག་ང་ཏང་རང་ཐོབ་སྟེ་ཡོང་ཨེ་ཞུས་ཏེ་ནོག། གསུངས་པ་སང་ན་ང་ཏང་རྗེས་སུ་ཡི་རང་ཟེར་མཁན་པོ་ཁེ་ཏེ་ན་མ་ཁག་ཅན་ཆ་རུག་ག་ལེ། ད་དེ་ན་ཙོགས་ལ་རང་གི་དགེ་བ་ཧ་ལས་ཉིད་ཀྱིས་ལེགས་པར་སྤྱད་པ་རྣམ་གསུམ་ཡང་ཟེར་ན་རྒྱལ་པོ་ཉེ་རང་གཙོས་པའི་དེ་ང་ཏང་ང་བྱུང་ན་ང་ཏང་སུ་དང་སུ་ཞིག་ཡིན་ན་རང་གི་ལུས་ངག་ཡིད་གསུམ་གྱི་སྒོ་ནས་དགེ་བ་ཅི་དང་ཅི་ཞིག་བསགས་ཏེ་ཡོད་ན་སངས་རྒྱས་ཉིད་ཐོབ་བགྱིད་དུ་ཡོངས་བསྔོ་ན། འོ་དེ་ནས་ག་འགྲོ་བ་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ཏེ་དུས་རྒྱུན་ན་ང་ཏང་ཞུ་ཡ་མེད་ད། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོ་ཅིག། ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་མཁན་ནི་དགོས་ཟེར་ཅེས་སི་དགོས་པ་རྒྱུ་མཚན་པོ་ཁེ་ཏེ་ན། སངས་རྒྱས་ཀྱི་གོ་འཕང་ཐོབ་ན་སྐྱིད་པོ་ཡོད་ཀྱག། དེ་ན་སྡུག་བསྔལ་མྱོང་དགོས་ཤ་མེད་ཀྱག། འོ་དེ་ན་མ་ན་ང་ཏང་མ་ན་ཅི་ནང་བཞིན་ཅི་རང་འདོད་པ་ནང་བཞིན་ཅིག་འགྲུབ་ཆེད་ཀྱག་བསམ་སྟེ་དེའོ་དོན་དུ་གཉེར་ཏེ་མེན་ནོག་ག་ལེ། ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་མཁན་པོ་ཅི་ཕི་ཡ་ཟེར་ན། ཧ་ལས། སངས་རྒྱས་འགྲུབ་པར་ཤོག་ཟེར་ཏེ་རྟགས་པོའི་ཀ་ཅི་འདུག་ལེ། འགྲོ་ལ་ཕན་ཕྱིར་གསུངས་ཏེ་འདུག་བ། འགྲོ་བ་རུ། ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དག་ས་དེ་ནས་སྡུག་བསྔལ་གྱི་མྱང་བཞིན་མྱོང་བཞིན་འདུག། སོང་པ་སང་ན་ཁོང་ཚང་མ་སྡུག་བསྔལ་ལ་ཐར་ཅེས་སི་ཕི་ཡ། ཁོང་ཚང་མ་སྡུག་བསྔལ་གྱི་ནས་ན་འདྲེན་ཅེས་སི་ཕི་ཡ། ང་སངས་རྒྱས་སི་གོ་འཕང་ཐོབ་པར་ཤོག་ཟེར་ཏེ་ནོག་མ་གཏོགས། ང་སྐྱིད་པོ་དང་ང་སངས་རྒྱས་སི་གོ་འཕང་ཐོབ་པར་ཤོག་ཟེར་ཏེ་མ་ནོག་ག་ལེ། འོ་སོང་པ་སང་འགྲོ་བ་སེམས་ཅན་ཀུན་ལ་ཕན་ཐོགས་ཅོ་ཅེས་སི་ཕི་ཡ། ངའི་དྲིན་ཅན་གྱི་ཕ་མ་ཚང་མ་ལ་ཕན་ཐོགས་ཅོ་ཅེས་སི་ཕི་ཡ། སངས་རྒྱས་ཀྱི་གོ་འཕང་འགྲུབ་པར་ཤོག། སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་དང་། དེ་ན་ཙོགས་ལ་ཉིད་ཀྱིས་ལེགས་པར་སྤྱད་པ་རྣམ་གསུམ་ཡང་། སངས་རྒྱས་ཉིད་ཐོབ་བགྱིད་ཡོངས་བསྔོ། འོ་སོང་པ་སང་ན་རང་གི་དགེ་བ་ཆེ་ཆུང་ཙམ་ཞིག་བསགས་ཏེ་ཡོད་ན་ཡང་། འོ་དེ་དགེ་བ་འུན་ཁེ་ཏེ་ན། འོ་དེ་ནི་རང་གཞན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་བཀོད་ཅེས་སངས་རྒྱས་ཀྱི་ས་ལ་སླེབས་ཅེས་སི་ཕི་ཡ། འོ་དེ་རང་གི་དགེ་བ་ཆེ་ཆུང་ཙམ་ཞིག་བསགས་ཏེ་ཡོད་ན། འོ་དགེ་བ་འོ་ཁེ་ཏེ་ན་འོ་ཟུག་གི་རྒྱུ་རུ་འགྱུར་བར་ཤོག་ཟེར་ཏེ་བསྔོ་བ་མཛད་དགོས་ཏེ་ནོག་གསུངས་ཏེ་ནོག། སོང་པ་སང་ན་ད་དེ་རིང་ངི་ཀ་ང་ཏང་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་ཏང་ཚང་མ་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཅི་ཅོས་ཏེ་ནོག་ཟེར་ན་རྗེས་སུ་ཡི་རང་སྒོམ་དགོས་ཤེས་པོའང་ཁག་ཅན་ཡིན་ནོག། འོ་རང་གི་དགེ་བ་བསགས་མཁན་པོ་གཞན་ལ་བསྔོ་དགོས་ཤེས་པོ་ཡང་ཁག་ཅན་ཡིན་ནོག། སོང་པ་སང་ན་རྗེས་སུ་ཡི་རང་དང་བསྔོ་བ་མཛད་ཅེས་གཉིས་ཀ་འོ་ད་ང་ཏང་མ་ཁག་ཆེན་མོ་ཆ་ནོག་གསུངས་ཏེ་ནོག། དེས་ན་དགེ་བའི་ཕུང་པོ་འདི་ཡིས་ཁྱོད་གསུངས་ཏེ་བ། འོ་སོང་པ་སང་ན་ད་འོ་དེ་ལ་བརྟེན་ན་ས་ལེ་གཞན་གྱི་དགེ་བ་ལ་རྗེས་སུ་ཡི་རང་སྒོམ་སྟེ་སོ་སོ་ལ་དགེ་བ་ཙམ་ཞིག་ཐོབ་སྟེ་ཡོད་ན་དེ་དགེ་བ་ལ་བརྟེན་ཏེ། རང་ཉིད་ལུས་ངག་ཡིད་གསུམ་གྱི་དགེ་བའི་སྒོ་ན་ལུས་ངག་ཡིད་གསུམ་གྱི་སྒོ་ན་ཙམ་ཞིག་དགེ་བ་བཅོས་ཏེ་ཡོད་ན་འོ་དེ་དགེ་བ་རང་བསགས་པ་མ་ཟད་དེ་དགེ་བ་ག་བླ་ན་མེད་པའི་གོ་འཕང་སངས་རྒྱས་སི་གོ་འཕང་ཐོབ་ཅེས་སི་དོན་དུ་བསྔོ་ཅེས་འོ་དེ་ཚང་མ་ལ་བརྟེན་ནས། ཧ་ལེ་དེས་ན་དགེ་བའི་ཕུང་པོ་འདིས་འོ་དེ་དགེ་བ་བསགས་པ་ལ་བརྟེན་ནས་གཞན་གྱི་དགེ་བ་ལ་རྗེས་སུ་ཡི་རང་སྒོམ་སྟེ་དགེ་བ་ཡིན་ན་ཡང་འདྲ། རང་གི་ལུས་ངག་ཡིད་གསུམ་གྱི་སྒོ་ནས་བསགས་པའི་དགེ་བ་ཡིན་ན་ཡང་འདྲ། འོ་དེ་དགེ་བ་ཚང་མ་ལ་བརྟེན་ནས་འོ་དེ་ལ་བརྟེན་ནས་དགེ་བའི་ཕུང་པོ་འདིས་ཟེར་ན་འོ་དེ་དགེ་བ་བསགས་པའི་དགེ་བའི་ཚོགས་དཔག་ཏུ་མེད་པ་འདི་ལ་བརྟེན་ཏེ། ཁྱོད་རྒྱལ་པོ་ཉིད་ང་ཏང་རང་གཞན་སུ་དང་སུ་ཞིག་ཡིན་ནའང་དངོས་སུ་གསུངས་ས་རྒྱལ་པོ་བདེ་སྤྱོད་བཟང་པོ་ནོག། ང་ཏང་ཚང་མ་འོ་ད་སྐྱེ་བ་སྟིང་མ་ན་བདེན་པའི་ག་རང་ག་ཟུག་ཞིག་དོན་དུ་གཉེར་ན་ཡང་འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་འོ་དེ་ནི་ནམ་ཞིག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་མ་ཐོབ་ཚུགས་པ་ཡང་ང་ཏང་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་ལམ་དགེ་བ་ཉམས་སུ་བླངས་པ་ལ་བརྟེན་ནས་རིམ་བཞིན་རིམ་བཞིན་རིམ་བཞིན་སངས་རྒྱས་སི་ས་ལ་ཆ་ཅེས་སི་རྒྱུ་རུ་ཏན་ཏན་ཆ་ནོག་གསུངས་ཏེ། ད་འོ་དེ་ཀ་ན་གསུངས་ཏེ་ནོག། སོང་པ་སང་ན་འདི་ལྷག་མ་ཁེ་ཏེ་ན་ད་ང་ཏང་ཤོ་ལོ་ཀ་120་པ་དང་21་པའི་སྔོན་ནི་ན་ཨི་ཀ་ན་བསྒྲགས་ཏེ་དག་ས་འདི་ནས་སྐོར་ལ་གསུང་ངིན་ཅིག་དང་ཡོང་ཅ་ནོག། སོང་པ་སང་ན་དག་ས་དེ་རིང་འདི་ཀ་ད་ང་ཏང་ཅི་གསུངས་ཏེ་འདུག་ཞུ་ན། འོ་དེ་ནས་གཞན་གྱི་དགེ་བ་ལ་རྗེས་སུ་ཡི་རང་སྒོམ་དགོས་ཤེས་པོའང་ཁག་ཅན་ཡིན་ནོག། རང་གི་དགེ་བ་ཇི་སྙེད་ཅིག་བསགས་ཏེ་ཡོད་པ་དེའོ་ཁེ་ཏེ་ན་འོ་དེ་ནས་བླ་ན་མེད་པའི་བྱང་ཆུབ་ཀྱི་རྒྱུ་རུ་བསྔོ་དགོས་ཤེས་པོའང་ཁག་ཅན་ཡིན་ནོག་གསུངས་ཏེ་ནོག། འོ་ད་དགེ་བ་བསྔོ་ན་ཅི་ཡོད་ཀྱག་ཟེར་ན་དུས་རྒྱུན་ན་ང་ཏང་དཔེ་ཅི་ཡོད་པ་ར་ནོག་ཟེར་ན། ནམ་ཞིག་ག་ལ་དཔེར་ན་ང་ཏང་དུས་རྒྱུན་ན་འཇམ་དཔལ་དཔའ་བོ་ཇི་ལྟར་མཁྱེན་པ་དང་ཟེར་པོ་ཅིག་འོ་དེ་ང་ཏང་དགེ་བ་ཁེ་ཏེ་ན་གཞན་གྱི་དེ་ནས་ག་སངས་རྒྱས་ཀྱི་བསྟན་པ་རྒྱས་པའི་རྒྱུ་རུ་བསྔོ་ཅེས། འགྲོ་བ་སེམས་ཅན་ལ་བདེ་སྐྱིད་ཡོང་ཅེས་སི་རྒྱུ་རུ་བསྔོ་ཅེས། བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་ བསྐལ་བརྒྱའི་བར་དུ་བརྟན་ཅེས་སི་རྒྱུ་རུ་བསྔོ་ཅེས། འོ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤེས་སི་རྒྱུ་རུ་བསྔོ་ཅེས། རང་གཞན་འགྲོ་བ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་ཅེས་སི་རྒྱུ་རུ་བསྔོ་ཅེས། འོ་ཟུག་བསྔོ་ལུགས་བསྔོ་སྟངས་མང་པོ་ཞིག་ཡོད་དེ་ནོག། ད་གང་བོ་ཞིག་ག་བསྔོ་ན་ཡང་འོ་བསྔོས་པ་ན་ཕར་ལ་དེ་དགེ་བ་འོ་ཁེ་ཏེ་ན་ཨེ་ནི་ཁོང་ཁྲོས་ཁེ་ཏེ་ན་འཇོམས་ཉན་ན་མེད་ཟེར་ནོག། དེ་མེད་ན་ང་ཏང་སྔར་དགེ་བ་མང་པོ་ཞིག་བསགས་ཏེ་ཡོད་ན་བར་བར་ལ་ང་ཏང་ཁོང་ཁྲོ་ཤུགས་ཆེན་མོ་རེ་སླེབས་པ་པོ་ཅིག་ཨེ་ནི་ཁོང་ཁྲོས་དགེ་རྩ་གཅོད་ད་ནོག་ཟེར་པོ་ཅིག་ང་ཏང་དེའི་སྔན་ལ་བསགས་མཁན་ནི་དགེ་བ་འོ་ཁེ་ཏེ་ན་ཨེ་ནི་མེད་མཁན་བཅོས་བཏང་ཡོད་ཀྱག། དཔེར་ན་ང་ཏང་དེ་འོ་ཞིག་ག་ཨེ་ནི་རྩིག་པའི་ཀ་ཡང་མེད་ན་ཤིང་ཅིག་ག་ཡང་མེད་ན་ར་ཞིག་ག་ཨེ་ནི་ང་ཏང་ག་དེ་འོ་ཞིག་ག་རི་མོ་ཅི་གཏོང་ཀ་དེ་ནི་ཀ་ལར་བཏང་སྟེ་ཚོན་བཏང་སྟེ་བྲིས་ཏེ་ཡོད་ན་ཨེ་ནི་དེ་དུས་ང་ཏང་བྲིས་ཚར་ལ་མ་ཚར་ལ་སྐམ་ལ་མ་སྐམ་ལ་དེ་ཀ་ཆུ་ཞིག་ཕོས་བཏང་ན་ཨེ་ནི་ད་ཅི་ཙམ་ཞིག་བྲིས་ཏེ་ཡོད་མཁན་ནི་རི་མོ་ཚང་མ་རོབ་ཤལ་ཏེ་མེད་མཁན་གྱུར་བ་ལེ། འོ་དེ་ན་ནང་ཙོགས་ལ་ང་ཏང་ག་ཁེ་ཏེ་ན་དགེ་བ་ཨེ་ནི་བསྔོ་མ་བསྔོ་བ་བོར་ན། ཨེ་ནི་ག་ང་ཏང་ཁོང་ཁྲོ་ཚེར་མ་རེ་རེ་ལངས་སན་པོ་ཅིག་དེ་དགེ་བ་འོ་ཁེ་ཏེ་ན་འོ་མེད་མཁན་སོང་བཏང་ཡོད་ཀྱག། ཤལ་ཏེ་ཁྱེར་བཏང་ཡོད་ཀྱག། སོང་པ་སང་ན་དགེ་བ་ཆེ་ཆུང་ཙམ་ཞིག་བསགས་ན་ཡང་འོ་དེའོ་ཁེ་ཏེ་ན་ང་ཏང་ཨེ་ནི་རྒྱུ་བཟང་པོ་རུ་འོ་དེ་ནས་ག་བསམ་བློ་རྒྱ་ཆེན་མོ་བཏང་སྟེ་བསྔོ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ནི་ཞུ་ནོག། དེའོ་བསྔོ་ན། འོ་དེ་དགེ་བ་ཁེ་ཏེ་ན་ནམ་ཡང་ཉམས་ས་མེད་ཞུ་ནོག། དཔེར་ན་ག་ཁེ་ཏེ་ན་ང་ཏང་ཐེ་རྒྱ་མཚོའི་ནང་ང་ང་ཏང་འོ་མ་ཙོགས་ཤིག་ཡང་མེད་ན་སྦྲང་རྩི་ཙོགས་ཤིག་ཡང་མེད་ན་ང་ཏང་ག་ཇུས་ཙོགས་ཤིག་ཨེ་ནི་ག་སྐྱོགས་གང་ཡང་མེད་ན་ང་ཏང་ཐུམ་བུ་གང་བླུགས་ན། ཧ་ལེ་ཐུམ་བུ་གང་དེ་ན་ང་ཏང་བོར་ན། ནམ་ཇི་སྲིད་དུ་རྒྱ་མཚོ་མ་སྐམ་བར་དུ་ང་ཏི་འོ་མ་ཨེ་ནི་ག་ཐུམ་བུ་གང་པོའང་དེ་རྒྱ་མཚོའི་ནང་གནས་སེ་ཞུ་ནོག། འོ་དེ་ན་ཙོགས་ལ་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་དགེ་བ་ཙམ་ཞིག་དགེ་བ་དེ་ནས་བསགས་ཏེ་ཡོད་ན་ཡང་འོ་དེ་དགེ་བ་འོ་ཁེ་ཏེ་ན་ཨེ་ནི་ག་ཁོང་ངིས་དགེ་བ་འོ་དེ་ནས་བསྔོས་ཏེ་ཡོད། འོ་དེ་ན་ནང་བཞིན་ང་ཏང་ང་སང་དགེ་བ་བསྔོ་ཨན་པོ་ཅིག་ཨེ་ནི་ག་ཇི་སྲིད་དུ་ཁོང་རྣམས་ཀྱི་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་དགེ་བ་མ་རྫོགས་བར་དུ་ང་ཏི་དགེ་བ་ཡང་གནས་ཏེ་བརྟན་པོ་བཅོས་ཏེ་ལུས་སེ་ཞུ་ནོག། སོང་པ་སང་ན་ང་ཏང་བསྔོ་བ་མཛད་ཅེས་པོའང་ཁག་ཅན་ཡིན་ནོག། རྗེས་སུ་ཡི་རང་མཛད་ཅེས་པོའང་ཁག་ཅན་ཡིན་ནོག། སོང་པ་སང་ན་ད་དེ་རིང་ང་ཏང་ཨེ་ནི་ག་ཁེ་ཏེ་ན་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་ཤོ་ལོ་ཀ་119པའི་ནང་ང་ཏང་ཚང་མ་ལ་འོ་ད་ག་ཁེ་ཏེ་ན་ང་ཏང་ཆོས་སི་ནང་བསྔོ་བ་མཛད་ལུགས་མཛད་སྟངས་ཅིག་ཡོད་ཀྱང་འོ་དོ་ཁག་ཆེན་མོ་ཡིན་ཏེ་ངེད་ཅག་ཚང་མ་སང་འོ་དུས་དང་རྣམ་པ་ཀུན་ཏུ་རང་གི་དགེ་བ་རྣམས་ཨེ་ནི་ག་ཁེ་ཏེ་ན་འོ་དེ་ནི་རྒྱུ་བཟང་པོ་རུ་འབྲས་བུ་བཟང་པོ་སྨིན་ཅེས་སུ་ཨེ་ནི་བསྔོ་བ་མཛད་དགོས་ཤེས་པོ་ཁག་ཅན་ཡིན་ནོག་གསུངས་ཏེ་ནོག། དེ་ན་ཙོགས་ལ་རྗེས་སུ་ཡི་རང་ཟེར་མཁན་པོ་ནི་ག་དཀའ་ངལ་བར་དོ་མང་སྟེ་རྒྱབ་མི་དགོས་ཤེས་ཚོགས་བསོད་ནམས་རླབས་པོ་ཆེ་རྒྱ་ཆེན་མོ་ཞིག་བསགས་ཅེས་ཡིན་ནོག། འོ་དོ་ལ་ང་ཏང་ཤེས་ཏེ་དུས་དང་རྣམ་པ་ཀུན་ཏུ་ཨེ་ནི་གཞན་གྱི་དགེ་བ་ལ་རྗེས་སུ་ཡི་རང་སྒོམ་དགོས་ཤེས་པོའང་མ་ཁག་ཅན་ཡིན་ནོག། སོང་པ་སང་ན་ད་དེ་རིང་འདི་ཀ་ཨེ་ནི་ག་ང་ཏང་དོན་དག་གཉིས་གསུངས་ཏེ་འདུག། དོན་དག་དང་པོ་བོ་ཁེ་ཏེ་ན་ཨེ་ནི་རྗེས་སུ་ཡི་རང་སྒོམ་ཅེས་སི་སྐོར་ལ། དོན་དག་གཉིས་པ་བོ་ཁེ་ཏེ་ན་ཨེ་ནི་དགེ་བ་རྫོགས་བྱང་དུའམ་ཡང་མེད་ན་འབྲས་བུ་བཟང་པོ་སྨིན་ཅེས་སི་རྒྱུ་རུ་ཨེ་ནི་བསྔོ་ཅེས་སི་སྐོར་ལ་གསུངས་ཏེ་ཡོད་པ་སང་ན་ད་དེ་གཉིས་ཀ་ཨེ་ནི་ང་ཏང་ཚང་མ་ལ་ཁག་ཅན་ཆེད་པ་སང་ན་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་སང་ཨེ་ནི་ག་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ཨེ་ནི་མགོན་པོ་ཀླུ་སྒྲུབ་ཀྱིས་ཁོང་རང་གི་རྗེས་སུ་སློབ་མཁན་རྗེས་སུ་འཇུག་མཁན་སློབ་མ་འོ་ད་ང་ཏང་ཨེ་ནི་རྗེས་འབྲང་ཨེ་ནི་ཚང་མ་ལ་བསླབ་བྱ་གསུངས་ཏེ་ཡིན་པ་སང་ན་འདི་བསླབ་བྱ་འོན་ཁེ་ཏེ་ན་ང་ཏང་ང་སང་འོ་དོན་དག་ཆེན་མོ་ཡིན་མཁན་བསམས་ཏེ་འོ་འདི་ལ་ཁེ་ཏེ་ན་འདི་ཤེས་ཏེ་འདི་སྤྱོད་ལུགས་སྤྱོད་སྟངས་པོ་འདི་ལམ་པའི་ཀ་ན་འགྲུལ་ན་ཕན་ཐོགས་ཆེན་མོ་ཡོད་མཁན་པོ་ང་ཏང་ཧ་གོ་བཅུག་སྟེ་ཤེས་ཏེ་འོ་ད་དེ་ཀ་ན་ཨེ་ནི་ལམ་ཚུལ་བཞིན་དུ་ཉམས་སུ་ལེན་དགོས་ཤེས་པོ་ཁེ་ཏེ་ན་ཁག་ཅན་ཡིན་ནོག་གསུངས་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ང་ཏང་ཚང་བོར་ཡིན། ཨེ་ནི་ང་ཏང་ཚང་མ་ངེད་ཅག་ཚང་མ་ཨེ་ནི་འདི་ལ་དོ་སྣང་ཆེན་མོ་མཛད་དེ་སློབ་སྦྱོང་མཛད། ཨེ་ནི་བརྗེད་བཅུག་ག་མ་མཛད། ཨེ་ནི་ཡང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 ་ཨེ་ནི་ག་ཕྱག་དཔེ་ངུན་སིལ་ལ་མཛད་དེ་ཨེ་ནི་ཕྱག་དཔེ་ངུན་ནི་ནང་འདི་གོ་བ་ངུན་ཨེ་ནི་ང་ཏང་ནམ་ཡང་བརྗེད་མ་བཅུག་ག་སེམས་ལ་བོར་དགོས་ཤེས་པོ་ཁེ་ཏེ་ན་ཁག་ཅན་བཅོས་ཏེ་གསུངས་ཏེ་ནོག། སོང་པ་སང་ན་ཚང་མ་ལ་ཐུགས་རྗེ་ཆེ།